ହେଲୋ ଦୋସ୍ତ, ଫାଇନାଲି ଗୋଟେ ଆଜି ନୂଆ ଭିଡ଼ିଓ ଧରି ଆଇଲି। ଆଜି ବର୍ଷା ମୌସମ ଥାନେ ଗଲା ପରା। ମାମା ଚେକି ଦେଲା ଆଜି ଉପରେ ତାର ସାର୍ଟ ପ୍ୟାଣ୍ଟ ଅଣ୍ଡା ଲାଗଲାନି। ଆମେ ପୁଣି ଚେକି କରି ଆମରଟା ଅଣ୍ଡାଇବୁ। ଏଇଟା ଆମର ଦେଶିଆ ଲୋକର ସିଢ଼ି, ଦେଖି ପାରୁଥିରେ ବାସ୍। ଉପରେ ଚେକି ଦେଲି ଫାଇନାଲି। ଏଇଟା ମୋର୍ ସାର୍ଟ ପ୍ୟାଣ୍ଟ। ଦା ପାନି ଆଇସି ବୋଲେ ଧାନ୍କେ ଢାପି ଦେଲି। ଏଇଟା ମୋର୍ କଲେଜ ସାର୍ଟ, ଦେଖି ପାରୁଥିରେ ବାସ୍। ମାମା ଏପଟେ ଦେଖ ବାସ୍, ଦାଦା ପୁନି ବାଡ଼େଇ ଲାଗଲା, ପାନି ଆଇସି ବୋଲିକରି ଢାପବା କାଜେ ଧାନ୍କେ ଉପରେ ଶୁଏଲୁ ଛାତ ଉପରେ। ଆମରଟା ଢାପି କରି ସରାଇ ଦେଲୁ ଅଲରେଡ଼ି। ଏବେ ସାର୍ଟ ପ୍ୟାଣ୍ଟ ଧରିକରି ତଲେ ଉତରବି। ଉତରି କରି ସମାନ ଫାଇନାଲି ଆସି ରୁମେ ଆସିକିନା ସାର୍ଟ ପ୍ୟାଣ୍ଟକେ ସଜେଇକିନା ରଖିଦେଲି ଚାର୍ ଜାଗାଟାକୁ ତାକେ। ତାପରେ ବାହାରେ ଯାଇକରି ଦେଖିଲା ବେଲେ हेलो गाइस, देख सको, ये हमर भूल बने।